ມື້ນີ້ຜົມຊິພາພີ່ນ້ອງມານອນຄ້າງຄືນສາລາລິມເຂື່ອນຫາດແສນຕໍ. ຍາມແລງເລາະຊ່ອນລິມຝັ່ງ, ຍາມມອງປົດປາ, ເຮັດກັບເຂົ້າລອບເດິກ, ຫຸງເຂົ້າໜຽວຮ້ອນໆ, ຂົ້ວພິກຕຳແຈ່ວ, ລວກຜັກໜຶ້ງປາ. ຂອງແຊບມັນຢູ່ບ້ານເຮົາຄັບ, ໝົກໃບຕອງ, ປາຊິວນ້ອຍ. ຊ່ອງກັບບ້ານນາ ສະຫວັດດີທຸກທ່ານຄັບ. ຜົມພາພີ່ນ້ອງມາຢູ່ກັນທີ່ຫາດແສນຕໍຄັບ. ຕອນແລກຜົມຕັ້ງໃຈວ່າຊິໄປໝາຍອັນດັບໜຶ່ງຂອງຊ່ອງກັບບ້ານນາ. ຖ້າພີ່ນ້ອງຕິດຕາມເພຈເຮົາຕັ້ງແຕ່ປີໃໝ່ ຫຼືວ່າເຫັນຄລິບທີ່ໃສ່ມອງໄດ້ກຸ້ງແມ່ນ້ຳໃຫຍ່ສອງໂຕ, ຜົມຕັ້ງໃຈຈະໄປໝາຍນັ້ນລະຄັບ. ມີໝ່ອງກາງເຕັນ, ກໍ່ກອງໄຟ, ນ້ຳຕື້ນໃສ, ເໝາະແຮງກັບການພາລູກພາຫຼານມາຫຼິ້ນ, ຕັ້ງແຄມນອນຄືນ. ທີ່ແນ່ໆຄືມາຍາມໃດກະໝານ, ໃສ່ມອງກະຖືກດີ, ກຸ້ງນ້ອຍກຸ້ງເຂື່ອນ ເອົາແຍງມາຊ່ອນກະພໍໄດ້ກິນ. ໝານທີ່ສຸດໃນຮອບປີທີ່ເຮົາໃສ່ມອງໄດ້ກຸ້ງໃຫຍ່ສອງໂຕ ເອົາໄປຕົ້ມຢຳໃຫ້ພີ່ນ້ອງເບິ່ງນັ້ນລະຄັບ. ຊ່ວງທີ່ບັນຍາກາດດີທີ່ສຸດຂອງໝາຍນີ້ຄືລະດູໜາວ. ທາງເຂື່ອນສິລິນທອນຈະເກັບກັກນ້ຳ, ນ້ຳມັນຈະມາຢູ່ລາກຕົ້ນໄມ້ພໍດີ. ເອົາອູ່ມາຜູກຕັ້ງແຄມ, ດັງໄຟໃສ່ມອງມາເຮັດກິນ, ສຸດຍອດບັນຍາກາດ, ນອນເຢັນເບິດຄືນ. ຄລິບຕົ້ມຢຳລ່າສຸດອາດຈະເປັນເທື່ອສຸດທ້າຍຂອງໝາຍນີ້ກະໄດ້ຄັບ. ເພາະວ່າເຈົ້າຂອງທີ່ເພິ່ນເລີ່ມມາປັບປຸງ, ມີຄົນມາຢູ່ມາເຝົ້າ. ຜົມເຄີຍຖາມເຈົ້າຂອງທີ່ເພິ່ນດົນລະລະ, ເພິ່ນວ່າຈະມາສ້າງລາງຕັ້ງແຄມໃຫ້ມີຄວາມສະດວກສະບາຍຫຼາຍກວ່າເກົ່າ. ຜົມສະໜັບສະໜູນຄັບ, ມີໝ່ອງທ່ອງທ່ຽວ, ມີຄົນດູແລ, ມັນຈັ່ງສະອາດຂຶ້ນ. ແຕ່ທີ່ແນ່ໆ ຜົມຕ້ອງໄປຫາໝາຍອັນດັບໜຶ່ງໃໝ່. ຕອນແລກຜົມຕັ້ງໃຈວ່າຊິກັບ, ພໍດີໝາຍນີ້ມັນຢູ່ໃກ້ກັບຫາດແສນຕໍ. ຜົມໄດ້ຂີ່ລົດມາ, ມາຮອດປະມານ 6 ໂມງແລງ, ເອົາມອງມາໃສ່ປະມານຫົກຕອນ, ຕ້ອງຟ້າວໃສ່ ມັນຊິຄ່ຳກ່ອນ. ໃສ່ມອງກະບໍ່ເບິດດອກພີ່ນ້ອງ, ໄດ້ແຄ່ສາມຕອນ, ມັນມືດກ່ອນ, ຕ້ອງຟ້າວໄປຈັດແຈງທີ່ພັກ. ຜົມເລືອກຕັ້ງທີ່ພັກຢູ່ໃນສາລາເທດສະບານຫາດແສນຕໍ. ຊ່ວງນີ້ເອົາແນ່ເອົານອນກັບອາກາດບໍ່ໄດ້, ດຽວຝົນກໍຕົກ, ດຽວລົມກໍມາ. ກອງທັບຕ້ອງເດີນດ້ວຍທ້ອງ, ກໍ່ກອງໄຟຫຸງເຂົ້າໜຽວໄວ້ກ່ອນ ກັນຫິວ. ຫຸງເຂົ້າແລ້ວໃໝ່ໆເນາະຄັບພີ່ນ້ອງ, ສົດຕົ້ມປາຮ້ອນໆ ຄືຊິເປັນຕາມີແຮງທ້ອງ. ເວົ້າເຖິງຜົມກໍບໍ່ໝັ້ນໃຈກັບມອງທີ່ຜົມໃສ່ໄວ້ສາມຕອນ, ຂະໜາດເຮົາໃສ່ຫົກເຈັດຕອນຍັງບໍ່ຄ່ອຍຖືກ. ແຕ່ມື້ນີ້ຜົມເຮັດແຍງມາທົດລອງຊ່ອນກຸ້ງ, ຕັ້ງໃຈອີ່ຫຼີວ່າຊິເອົາໄປຊ່ອນໝາຍເກົ່າ. ບໍ່ເຄີຍມາຊ່ອນໝາຍຫາດແສນຕໍຈັກເທື່ອ, ຊິບໍ່ໄດ້ພໍກ້ອຍແດ່ບໍເນາະພີ່ນ້ອງ. ເຂົ້າໜ້າຝົນຕ້ອງກາງເຕັນຢ່າງດຽວ, ນອນອູ່ບໍ່ໄດ້, ມີທັງຝົນທັງລົມ, ຍຸງກະຫຼາຍ. ລູກຫຼານຜົມໃຈມັກຄັກ, ເຫັນນ້າໄປແຄມປິງ ເກັບເງິນຊື້ເຕັນຜູ້ລະອັນ ໃຫ້ນອນນຳກັນກະບໍ່ນອນ. ດີທີ່ໝ່ອງກາງເຕັນເຮົາເປັນສາລາໃຫຍ່, ຝົນມາລົມມາກະບໍ່ຢ້ານ. ທາງເທດສະບານຫາດແສນຕໍເພິ່ນເປີດຫ້ອງນ້ຳໄວ້ໃຫ້ໃຊ້ຕະຫຼອດຄືນເລີຍຕົວະຄັບ. ບາດເທື່ອພີ່ນ້ອງສົນໃຈຢາກມານອນຄືນຕັ້ງແຄມ, ພໍໄດ້ມີຫ້ອງນ້ຳເຂົ້າ. ຖ້າຈະມາ ຜົມແນະນຳໃຫ້ເບິ່ງພະຍາກອນອາກາດດີໆ, ເລືອກມື້ທີ່ບໍ່ມີຝົນ, ໄປຕັ້ງຢູ່ລິມນ້ຳເລີຍຄັບ. ບັນຍາກາດຊ່ວງນີ້ກຳລັງດີ, ລົມພັດເບິດຄືນ, ນ້ຳຕື້ນບໍ່ເລິກ, ນ້ຳໃສພ້ອມ, ມີຄື້ນນິດໆ, ລູກຫຼານຫຼິ້ນໄດ້ສະບາຍ, ບໍ່ແມ່ນນ້ຳທະເລ. ໄຟພ້ອມ, ເຂົ້າເຕັມຕິບ, ມີທີ່ພັກ. ຜົມຊິພາພີ່ນ້ອງໄປຫາປາມາເຮັດກິນ. ໄປຄັບ. ຜົມເຮັດແຍງມາໃໝ່, ຕັ້ງໃຈຊິເອົາມາຊ່ອນກຸ້ງຕາມຝັ່ງ, ເປັນແຍງສາມຫຼ່ຽມ, ຍ່າງລາກເລີຍ, ຖືວ່າຜ່ານມາດຕະຖານ ມອກ ປາເຂົ້າດີ, ຖ້າມີກຸ້ງກະບໍ່ເຫຼືອ. ເໝາະແຮງກັບການຊ່ອນກຸ້ງນຳກໍຫຍ້າເຂື່ອນ, ຖືວ່າໄດ້ການ. ຊ່ອນປາຂ້າງຝັ່ງກະໄດ້, ໄປນຳພື້ນໄດ້ດີ, ແຕ່ລະວັງແຕ່ຕໍເທົ່ານັ້ນລະ. ຕ້ອງມີເຊີເວອອກໜ້າກ່ອນ, ຊີ້ເປົ້າວ່າຕໍຢູ່ໃສ. ຖ້າຕຳບໍ່ປາກແຕກກະປີ້ນທ້ອງແທ້ລະຜົມວ່າ. ຈັກມື້ຜົມຊິເອົາໄປທົດລອງຊ່ອນກຸ້ງຢູ່ໝ່ອງມັນມີກໍຫຍ້າຫຼາຍໆຢູ່ດອກຄັບ. ຊ່ອນສາມສີ່ລອບໄດ້ປາຊິວປາຂາວນ້ອຍປະມານອູ່ໜຶ່ງ, ຖືວ່າອຸປະກອນເຮົາຜ່ານ. ຕອນນີ້ເວລາປະມານ 2 ທຸ່ມເຄິ່ງ, ຜົມຊິໄປຢາມມອງເອົາປາມາປີ້ງສູ່ລູກສູ່ຫຼານກິນເຂົ້າແລງ. ມອງທີ່ຜົມເອົາມາກາງສາມຕອນ ຖືວ່າປາຂຶ້ນດີຢູ່, ຖືກຫ່າງໆ ແຕ່ວ່າມີຕະຫຼອດ. ສັງເກດເບິ່ງຊິບໍ່ມີປາສູດທອງ, ສະແດງວ່າເຮົາມາໃສ່ຄ່ຳເກີນໄປ. ຜົມເລືອກກາງມອງ 2 ເຊັນເຄິ່ງເອົາຊົວ, ກັບ 3 ເຊັນ 5 ເຊັນ, ຖ້າຖືກສອງສາມໂຕກະພໍແລ້ວແລງ. ປາສະກາງໄປແຈະ ຫຼຸດມອງຫຼຸດມືຜົມສອງສາມໂຕພຸ້ນຄັບພີ່ນ້ອງ, ເສຍດາຍຄັກ. ແຮ່ງໃສ່ມອງສາມຕອນເທົ່ານັ້ນ ມີແຕ່ແນວ. ເອົາລະ ໄດ້ເທົ່າໃດກະກິນເທົ່ານັ້ນຕົວະ. ຜົມຊິພາກັນໄປອາບນ້ຳລ້າງໂຕ, ຈັ່ງຊິຂຶ້ນມາຫາເຮັດກັບເຂົ້າ. ອາບນ້ຳຕອນກາງຄືນຢູ່ຫາດແສນຕໍ ຜົມບໍ່ແນະນຳເລີຍ, ເປັນຕາຢ້ານຄັກ. ຕໍໄມ້ມັນເປັນຄືຈັ່ງຄົນຢືນລ້ອມເບິ່ງເຮົາຫຼິ້ນນ້ຳ. ໂອ້ຍ ເປັນຕາຢ້ານຄັກ. ໄປເມືອ. ເມນູວ່າຊິເຮັດສູ່ຫຼານນ້ອຍກິນມື້ນີ້, ຜົມວ່າຊິໜຶ້ງປາຕຳແຈ່ວ, ຂົ້ວປາຊິວນ້ອຍໝົກໃບຕອງ, ຄືຊິເປັນຕາແຊບ. ກິນເຂົ້າລອບເດິກ. ອັນດັບແລກເຮົາກໍຕ້ອງຕຳເຄື່ອງກ່ອນ, ຕະໄຄ, ຫອມແດງ, ກະທຽມ, ພິກສົດຫຼານກິນນຳ, ໃສ່ແຄ່ຫົກໜ່ວຍພໍ. ຕົບທ້າຍຂ່າໜຶ່ງຫົວ, ຕຳໃຫ້ມັນແຫຼກໆ. ກໍ່ກອງໄຟໄລ່ຍຸງໄປໃນໂຕນຳ. ຫາດແສນຕໍ ຜູ້ບ່າວຜູ້ສາວຕອນເດິກໆເຂົ້າມາຫຼາຍໆເດ້ຄັບ. ຈັກໜ່ອຍຜົມຊິລອງໄປຈອບເບິ່ງຢູ່. ເພື່ອເຫັນຂອງດີ ອັດຄລິບມາໃຫ້ພີ່ນ້ອງເບິ່ງນຳ. ເບິ່ງຢູ່ບໍ່ຄັບພີ່ນ້ອງ? ປາສະກາງ ປາອີແຈະ ຖືກມອງ 3 ເຊັນ 4 ເຊັນ, ໂຕກະຊິບໍ່ໃຫຍ່ພໍປານໃດ. ເລືອກມາສໍເກັດບັງຖີ່ໆ, ຕັດກ້າງ ໃຫ້ເຄື່ອງປຸງເຂົ້າໄປໄດ້ດີ ແລະກະສຸກທົ່ວເຖິງ. ມາເທື່ອໜ້າຜົມຈະພາໄປຕັ້ງແຄມລິມນ້ຳເລີຍ, ເອົາບັນຍາກາດຄັກໆ. ໃສ່ມອງແຕ່ຫົວເວັນ ເອົາແຫມາຕຶກກວມຕໍ່ ມຸດປານຳ ຄືຊິເປັນຕາມ່ວນ ດັງໄຟຂຶ້ນກອງໃຫຍ່ໆເນາະຄັບພີ່ນ້ອງ. ເປັກວອດກາອຸບົນໄປນຳ ຄືຊິເປັນຕາມີແຮງຄໍ. ຈູໄຟເລັ່ງຟືນເຂົ້າເຕັມພິກັດ ໝັກປາໜຶ້ງແບບງ່າຍໆ ກະທຽມ ປາລ້າ ຊູລົດ ຄົນໃຫ້ເຂົ້າກັນ ລໍໜຶ້ງຢ່າງດຽວ. ເມນູສຸດທ້າຍ ໝົກປາຊິວນ້ອຍ ມາປຸງລົດກັນເລີຍຄັບ. ປາຊິວປາຂາວສອນມາໄດ້ປະມານໜຶ່ງຖ້ວຍ ເອົາໄສ້ອອກນຳເດີ ມັນຈັ່ງບໍ່ຂົມແຮງ. ຈຳສູດໃຫ້ດີໆເດີຄັບ ສູດນີ້ບໍ່ເຄັມ ມີແຕ່ແຊບຢ່າງດຽວ. ນ້ຳປາໜຶ່ງ ປາລ້າໜຶ່ງ ຕາມດ້ວຍເຂົ້າເບືອສອງທັບພີ. ສຸດທ້າຍຄືອ້າຍນອນຟັງສຽງເຈົ້າມີແຮງ ໃສ່ຊູລົດ ຄົນໃຫ້ເຂົ້າກັນ. ສູດນີ້ນ້ຳບໍ່ຕ້ອງເຕີມ ລົດຊາດມັນຈະແຊບພໍດີ. ເອົາຜັກລວມທີ່ເຮົາເດັດໃບໄວ້ມາໃສ່ນຳກັນເລີຍຄັບ. ຜັກຫອມ ຫອມຕົ້ນ ຜັກອີ່ຕູ່ ຜັກຫຍັງກະໄດ້ ໃສ່ໄດ້ເບິດ. ຫໍ່ດ້ວຍໃບຕອງກ້ວຍທີ່ຜົມໄປລັກມາຢູ່ຂ້າງເທດສະບານ ວ່າຊິໄປຈອບເຂົາ ບໍ່ເຫັນໃຜພໍຄົນ. ມັນໜີຫຼືມັນໄປທາງໃດບໍ່ຮູ້ ຍິນສຽງລົດ. ຫໍ່ໃບຕອງກ້ວຍຈັ່ງໃດກະໄດ້ແຊບຄືກັນ ບໍ່ໄດ້ເນັ້ນໜ້າຕາ ເນັ້ນຄວາມອະລ່ອຍ. ໃສ່ບັກພິກອັດລູກໂດດເຂົ້າໄປນຳ ເພີ່ມຄວາມຊັອກໃຫ້ລີ້ນ. ໄດ້ສາມໝົກພໍດີເປະ ນຳລົງໃສ່ຫວດ. ໝົກປາກັບໜຶ້ງປາ ຜົມຈະໃສ່ຫວດດຽວກັນ ນຳຜັກກາດມາກັ້ນກາງ. ເອົາປາລົງວາງລຽງກັນງາມໆ ວາງຫ່າງໆກັນ ປາມັນຈັ່ງສຸກທົ່ວເຖິງ. ໜຶ່ງໝໍ້ ສອງເມນູ ລໍຮັບປະທານຢ່າງດຽວ. ເຫຼືອຫຍັງຄັບພີ່ນ້ອງບາດນີ້? ເຫຼືອແຈ່ວກິນກັບໜຶ້ງປາເຮົານັ້ນເດ້. ບໍ່ຍາກພໍເມັດ ຂົ້ວພິກ ຫອມແດງ ກະທຽມ ມະເຂືອເທດ. ແຈ່ວບັກເຂືອເທດຄືເຂົ້າກັນດີທີ່ສຸດລະກັບໜຶ້ງປາ. ຂົ້ວແຕກກິ່ນມາຕຳຕອນມັນຮ້ອນໆ ໃສ່ຊູລົດ ນ້ຳປາ ປາແດກ ຈົບ ມາຊິຍາກ. ໜຶ້ງປາຮ້ອນໆຄັບ ພ້ອມຍົກພ້ອມເສີບ. ມາເດີ ມາເດີພີ່ນ້ອງ ມາກິນເຂົ້າກັບພວກເຮົາ. ມື້ນີ້ຜົມຍົກພັດຕາຄານບ້ານນາມາວາງໄວ້ຫາດແສນຕໍອີກແລ້ວ. ໝົກປາຊິວນ້ອຍຫອມໆນົວໆ ໜຶ້ງປາບັ້ງຖີ່ໆ ລວກຜັກຕຳແຈ່ວ ສຸດຍອດບັນຍາກາດກິນເຂົ້າລິມເຂື່ອນ. ຝາກເປັນກຳລັງໃຈໃຫ້ຊ່ອງກັບບ້ານນາແດ່ເດີຄັບ. ກົດໄລ ກົດແຊ ກົດຕິດຕາມເຮົາແດ່. ສະບາຍດີ ສະຫວັດດີຄັບ. ແມວມາແລ້ວ ມີສຽງປາ ມັນໄປກິນ.